ଫେର୍ ଆସିଗଲେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଖୁସ୍ ଥିବେ, ଆପଣମାନଙ୍କର ପରିବାର ବି ଖୁସ୍ ଥିବେ, ଆଉ ହୋଲି ବିହାଘର ବନେଇକରି ପୁରା ମସ୍ତ ଏନ୍ଜୟ କରିଥିବେ। ତ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଇନାଦୁ ଆଘନୁ ଗୁଟେ ଭିଡିଓଟେ ବନେଇଥିଲି ଇନଷ୍ଟାଗ୍ରାମ ରିଲ୍ସକେ ନେଇକରି। ଇ ଭିଡିଓ, ଆର୍ ଇ ଭିଡିଓରେ ଆପଣମାନେ ଏତ୍କି ଆପଣଙ୍କର ଭଲ ପାଇବା ଦେଲେ, ଏତ୍କି ଭିଡିଓକେ ଦେଖିଲେ ଯେ ୟାର, ତମର ଭିଡିଓରେ ଭ୍ୟୁଜ ନାଇଁ ଯିବା, ଜାନିଛେଁ ମୁଇଁ। ହେ ଭଗବାନ ପ୍ରଭୁ। ଛାଡ଼ ସେ କଥା, ସେ ଭିଡିଓରେ ଭ୍ୟୁ ଆସୁ କି ନା ଆସୁ, ସେ ଭିଡିଓରେ ମୁଇଁ ଯେନ୍ କହିଥିଲି, ଆପଣ କେନ୍ ଲୋକେସନରେ, କେନ୍ ଜାଗାରେ ଇ ଭିଡିଓକେ ଦେଖୁଛନ୍, ତାମାନେ ଆପଣଙ୍କର ଗାଁ ନାଁ କି ଡିଷ୍ଟ୍ରିକ୍ଟର ନାଁ ଲେଖୁନ୍, ତାକି ଆମେ ବି ଜାନମୁ ଆମର୍ ଭିଡିଓ ନାଁର ଚଢ଼େଇ କେତେ ଦୂର ଉଡ଼ି ପାରୁଛେ। ଆଉ ଆପଣମାନେ ଯେନ୍ ହିସାବେ କମେଣ୍ଟ କଲେ, ଦିଲ୍ ପୁରା ଖୁସ୍ ହେଇଗଲା। दिल से सैल्यूट ଆପଣମାନଙ୍କୁ। तेरा अब्बू का लुंगी में केला मिलेगा, हमसे भिड़ेगा झमेला मिलेगा। ବସ୍, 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 ତୁମର କେଲା ବେପାର ବନ୍ଦ କର। बंद करो, हाथ जोड़ के मैं मोदी साहब से गुजारिश करता हूँ। ନେ, ହେଲେ ଇ କେଲା ମିଲି ଗଲା ପରେ କାଣା ହେଲା? ଦେଖୁନ୍। ମହାତ୍ମା ଗାନ୍ଧୀ କାଣା କହିଥିଲେ? ଓ ସରି, ସରି, ସରି। ରାହୁଲ ଗାନ୍ଧୀ କାଣା କହିଥିଲେ? ସୋର କର। चाइना को सिर्फ एक शक्ति बैलेंस कर सकती है और वो है हिंदुस्तान का युवा। ଆରେ ରେ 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 ରେ, ତୁମେ ଏନ୍ତି ବ୍ୟାଲେନ୍ସ କରବ? ଏ ରେ, ତମ୍ ତ ବଡ଼େ ହେଭି ଡ୍ରାଇଭର ହୋ ଭାଇ। अरे यार, अपनी माँ। केला मिलेगा। शक्ल देखो कितनी भोली है, लेकिन अंदर से लोमड़ी है। ଇଟା ସବୁ ତୁମର କେଲାର କମାଲ ହେ। अक्कड़ बक्कड़ बम्बे बो, 80-90 पूरे 100। चाहने वाले बहुत हैं ब्रो, जलने वाले मुंह में लो। समझ में आया क्या? ଗୁଟେ ପିଲାର ଭଏସ ଆର୍ ଟୁକେଲଟେ ଲିପସିଂ କରିଛେ। ତ ଇ ଭିଡିଓରେ ପିଲାମାନେ, କ୍ରିଏଟର ମାନେ ଏନ୍ତା ହିସାବେ ନେଗେଟିଭ ଭିଡିଓ ବନେଇଛନ୍, ସେ କଥା ଯଦି ମୁଇଁ ଆନି କହେମି ବେଲେ ଟୁକେଲ ଗୁଟେକେ ଇଜ୍ଜତ ନା କଲା ବଲବେ ଆପଣ। चाहने वाले बहुत हैं ब्रो, जलने वाले मुंह में लो, ले मुंह में लो। हाँ, तो फिर बताओ तो लेफ्ट वाला दे रहे हो कि राइट वाला? फॉर the relationship वाला बॉयज, मुझे तुम्हारे एक चीज़ का फंडा समझ नहीं आता है। जब तुमको लड़की पटाना होता है, तब तो तुम भाई हर रोज़ फ्लावर्स, चॉकलेट्स लेके आ जाते थे। अब जब लड़की पट गई, अब जब गर्लफ्रेंड बन गई, तो ଓ ମ୍ୟାଡମ, କହେବାର୍ କେ କାଣା ଚାହୁଁଛ ଯେ ପିଲାଟିଏ ଟୁକେଲ ଲାଗି ପଟଉଥିବା, ପଟେଇ ସାରିଲା ପରେ ବି ଏତ୍କି ଭଲ ପାଇବା? ଇଟା ତ ଯୋଗେ ଯୋଗେ ଡାୟଲଗ ମନେ ପଡ଼ିଗଲା ମତେ, ଯେନ୍ତା କି ଆମେ ଝୁରି ମାରି ଗଲେ ଯେନ୍ତା ଝୁରିକେ ଚରା ଦେଇକିରି ଘିଚସୁଁ, ଥୋଡ଼ି ନା ଝୁରିକେ ଘିଚି ସାରିଲା ପରେ ଚରାର ମୁହେଁ ଦେସୁଁ। କଥା। अभी भी स्पेशल फील करवाओ, अभी भी हमारे लिए चॉकलेट्स लाओ, फ्लावर्स लाओ, we need that, समझे? ଆମେ କାଣା ଜାନିମୁ, ଆମେ ସିଙ୍ଗଲ ପିଲା। No comment. ଓହୋ ହୋ ହୋ ହୋ। ଓ ଭାଇ, ଯଦି ହେତ୍କି କରବାର୍ ଥିଲା, ଭିଡିଓଟା ତ ଆମର୍ ନିକେ ନାଇଁ ପହଞ୍ଚିବାର କଥା। କେନ୍ତା ପହଞ୍ଚିଲା? ଦେଖ, ଟିକଟକ୍ ବ୍ୟାନ୍ ହେଲା ଦିନୁ। ଆରେ, ଆରେ, ଇଟା କାଁ ଭିଡିଓ ପ୍ଲେ କରୁଛୁ ବୋ? ୟେଲୋ ଡରା କରାବୁ କାଁ? ତୁଇ ତ ଭିଡିଓ ଡାଉନଲୋଡ କରିଛୁ ବୋ। ଦେଖା ତ। ମୁଇଁ ଡାଉନଲୋଡ କରିଛେ ବୋଲି ଇମରାନ ହାସମିର ଭିଡିଓ ବି ଲଗେଇଦେମା କାଁ? ने हमको चूर कर दिया है। क्या नाचूं मैं? आसराने पे मजबूर कर दिया। ଆବେ ଚାଲ, ଦୂରେ ରହ। है ये तन मेरा, दूर से देखो मेरा ये नजारा। ଦୂରୁ ଦେଖ କି ପାଖୁ ଦେଖ। ଆଜିର ଭିଡିଓରେ ଏତ୍କି। ଯଦି ଭିଡିଓ ଭଲ ଲାଗଲା ବେଲେ ଆଗକେ ଆପଣମାନେ ଜାନି ଯାଉନ୍। ଜୟ ହିନ୍ଦ, ଜୟ କୋଶଲ। ଆଉ ଆପଣମାନେ ଆର୍ ଆପଣଙ୍କର ପରିବାର ବହୁତ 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 ଖୁସ ରହୁନ୍। ଆଜି ପାଇଁ ଏତିକି।